ສະບາຍດີ ສາວຕາດຳຈ້າ. ມື້ນີ້ກໍມາພໍ້ກັນກັບບັນຍາກາດຕອນສາຍຈັກໜ່ອຍເດີ. ມື້ນີ້ສາວຕາດຳກໍບໍ່ໄດ້ໄປທາງໃດເດ້ຈ້າ. ມື້ນີ້ສາວຕາດຳກໍວ່າຈະໃຫ້ບ່າວລານີເພິ່ນຂຸດແປງຜັກປີ້ນໄວ້ໃຫ້ຈ້າ ເພາະວ່າຈັກໜ່ອຍເບິດຝົນ ເພິ່ນຊິໄດ້ປູກຜັກບົ່ວຕໍ່ເດ້. ບັດທີນີ້ເບິ່ງພຸ້ນ ຕອນນີ້ເພິ່ນກໍກຳລັງເສຍຫຍ້າຢູ່ ແລ້ວກໍວ່າຈະມາອັບເດດບໍ່ປາໃຫ້ພໍ່ໆແມ່ໆໄດ້ເບິ່ງໄດ້ຊົມພ້ອມຈ້າ ວ່າເປັນຈັ່ງໃດ ຫຼັງຈາກທີ່ເຮົາເອົາເກືອຫວ່ານລົງມື້ວານນີ້ 5 ກິໂລຈ້າ ຈະຄືນຫຼືວ່າຈະຕຸຍ ມາລຸ້ນກັນຈ້າ. ດຽວເລາະໆເບິ່ງໃນແຈໜອງກ່ອນຈ້າ ວ່າເປັນຈັ່ງໃດແດ່ແລ້ວ. ມື້ນີ້ຄືມິດຊອຍມ້ອຍແທ້ລະ ແປກເດີ. ປົກກະຕິມື້ວານກັບມື້ຊືນນີ້ນະເຫັນພູຢູ່ ແຕ່ວ່າມື້ນີ້ມິດເລີຍ. ອ້າວ ປາດ ມື້ນີ້ບໍ່ມິດເດ້ ສາວຕາດຳວ່າເບິ່ງພຸ້ນ. ມື້ນີ້ແມ່ນປາອີ່ຫຍັງນໍ ໂຕໃຫຍ່ກວ່າເກົ່າບັດທີນີ້. ໂອ້ໂຫ ຢູ່ເຫງົ້າກໍໜໍ່ໄມ້ພຸ້ນລະຈ້າ. ບ່າວລານີ ມາເລີຍ ມາເລີຍ ມາເບິ່ງປານີ້ ມາເບິ່ງດູປານີ້ ມັນພູໃນນ້ຳອີກແລ້ວ. ປາອະໄລ? ບໍ່ຮູ້ຄືກັນ. ເອົ້າ ເມື່ອເຊົ້າບ່າວລານີກໍເດີນດູຢູ່ເດ້ຮອບໜຶ່ງນະ. ສະບາຍດີຕອນສາຍໆຄັບຜົມ. ວັນນີ້ນະຈະພາເຮັດວຽກຂຸດແປງຜັກໃຫ້ ຈ້າ. ເມື່ອເຊົ້າວ່າຈະຂຶ້ນໄປໄຖ ຮຸດນາຢູ່ບ້ານສວນ ຂຶ້ນໄປຮອບໜຶ່ງ ຂັບລົດອ້ອມຫາລົດໄຖໃຫຍ່ຢູ່ ບໍ່ມີລົດໄຖເລີຍ ກໍເລີຍກັບລົງມາຂຸດແປງຜັກໃຫ້. ມື້ອື່ນພຸ້ນລະຄ່ອຍວ່າກັນນະຄັບ. ລົດໄຖນາກໍຫາຍາກຊ່ວງນີ້. ໄຫນ? ເຫັນບໍ່? ອໍ ເປັນອີກແລ້ວ ບໍ່ສ່ວງບໍ່ເຊົາຈັກເທື່ອລະ. ເບິ່ງພຸ້ນ ເຫັນບໍ່? ມາຫຼົບຢູ່ນີ້ບໍ່? ມັນລອຍເຂົ້າໄປໃນເຫງົ້າໜໍ່ໄມ້. ໃຫ້ມັນຕຸຍແຕ່ມື້ວານບໍ່? ແມ່ນປາອີ່ຫຍັງລະ? ນີ້ ວັນນີ້ປານິນຄັບຜົມ. ນັ້ນ ໄປອີກແລ້ວໜຶ່ງຕົວ. ໂອ້ຍ ໂຕໃຫຍ່ເຕີບຢູ່ເດີນີ້ 4 ນິ້ວພຸ້ນເດີ. ນຶກວ່າຫາຍແລ້ວ ໂລຍເກືອລົງໄປປະມານ 4 ກິໂລເນາະ 4 ກິໂລເມື່ອວານນະຄັບ. ແຕ່ຮູ້ສຶກສັງເກດເມື່ອເຊົ້າ ນ້ຳມັນຢາກເປັນຟອງ ນີ້ ມັນເປັນຟອງນີ້. ແມ່ນຈ້າ. ເປັນຟອງບໍລິເວນລິມຂອບສະນະຄັບ. ແຕ່ກໍດູຮູ້ສຶກວ່າປາມັນສົດຊື່ນຂຶ້ນ ມັນບໍ່ເໝືອນວັນກ່ອນໆນະຄັບ. ວັນກ່ອນໆນະ ຂຶ້ນມາຜິວນ້ຳແລ້ວກໍຜະງາບ ຜະງາບ ຜະງາບຢູ່ ເໝືອນຂາດອອກຊີເຈນ. ຄືປາເຮົານີ້ລົງເຍອະມາກນະຄັບ ແລ້ວກໍມີປາ ລ່າສຸດເອົາມາປະມານສາມຄຸຖັງ ປາເອົາມາຈາກໂຮງງານຫຼວງນະຄັບ ເຂົາໄປປ່ອຍໃນບໍ່ນ້ຳເສຍ ພໍເຂົາເລີກທຳບໍ່ນ້ຳເສຍປຸບ ເຂົາໃຫ້ຊາວບ້ານມາຕັກເອົາ. ອໍ ບັດນີ້ໃຫ້ປ້າຕັກມາໃຫ້ສອງຄຸຖັງບັກໃຫຍ່ ປາກໍເລີຍເຍອະທີນີ້ ປາໜ້າຈະແອອັດ ແລ້ວກໍຂາດອອກຊີເຈນ ຈ້າ ຫຼືວ່າຍັງໄງນະຄັບ. ອ່ະ ບໍ່ເປັນຫຍັງ ຕົວໜຶ່ງສະບາຍໃຈຢູ່ ດີກວ່າຫຼາຍຕົວນະຄັບ. ປີທີ່ແລ້ວເປັນ 10 ເນາະ ເປັນ 10 ນະຄັບ ຕໍ່ວັນນະ. ວັນນີ້ວັນລະຕົວ ບໍ່ເປັນຫຍັງ ຝັງຢ່າງດຽວ. ເລາະເບິ່ງຝັ່ງນີ້ແລ້ວ ສາວຕາດຳເຫັນໂຕໜຶ່ງ ບ່າວລານີກໍຕັກຂຶ້ນໄປຝັງຈ້າ. ດຽວສາວຕາດຳຈະໄປສ່ອງເບິ່ງຢູ່ຝັ່ງເບື້ອງນັ້ນກ່ອນ. ໂອ້ຍ ໄດ້ຍ້ອນແຕ່ວ່າເຫັນໂຕດຽວ ຄັນເຫັນຫຼາຍໂຕນີ້ຊິອຸກໃຈປາຕິໂທໂລດລະ. ເບິ່ງພຸ້ນ ແຕ່ວ່າມື້ນີ້ບໍ່ໄດ້ມີປາທີ່ຂຶ້ນມາຫາຍໃຈຜະງາບຜະງາບເດີ. ເຫັນນ້ຳມັນນິ່ງປົກກະຕິຢູ່ ແຕ່ວ່າເສຍທີນ້ຳເປັນຟອງຈ້າ. ບໍ່ເປັນຫຍັງ ມັນກໍຊິຄ່ອຍດີໄປທີລະເລັກທີລະໜ້ອຍຫັ້ນລະ. ມີບໍ່ຝັ່ງເບື້ອງນີ້? ປອດໄພດີຈ້າ. ຝັ່ງເບື້ອງນີ້ບໍ່ມີປາຕຸຍເດ້ ໜ້າຈະມີແຄ່ໂຕດຽວຫັ້ນລະຈ້າ. ມື້ວານນີ້ສາມຫຼືສອງນີ້ລະ ມື້ນີ້ໜຶ່ງ. ອ້າວ ຄ່ອຍດີໄປທີລະເລັກທີລະໜ້ອຍ. ພາລະມື້ນີ້ຫຼາຍ ພັດ ອູ້ຍ ຊິອຸກໃຈປາຕິໂທແລ້ວລະ. ໄປຫາເຮັດວຽກເຮັດງານກ່ອນ ບັດທີນີ້ ໂລ່ງອົກແດ່ຈັກໜ່ອຍ. ແຕ່ວ່າປານິນຕຸຍນີ້ ໂອ້ຍ ກະຄິດໜັກຢູ່ເດີ ປານິນກະແຂງແຮງຢູ່ເດີ. ຫັນມາຝັ່ງເບື້ອງນີ້ເລີ່ມທຳງານແລ້ວຈ້າ. ໂອ້ໂຫຍ ພ້ອມປູກຜັກແລ້ວຄັບຜົມ. ກ່ອນໜ້ານັ້ນຝົນຕົກເກືອບທຸກວັນ ຈ້າ ດິນບວມ ກໍເລີຍໄມ່ສາມາດທີ່ຈະເສຍຫຍ້າ ແລະ ກໍຂຸດດິນໄດ້ນະຄັບ. ແມ່ນ ກໍແດດອອກມາ 3 ວັນແລ້ວລະ ວັນນີ້ວ່າຈະຂຸດ ຕາກດິນຂຶ້ນມາກ່ອນ ວັນໜ້າແລ້ວຄ່ອຍປູກນະຄັບ. ເອົາກີ່ແປງ? ເອົາເລີຍ ໄດ້ສ່ຳໃດເອົາສ່ຳນັ້ນ. ໜ້າຈະໄດ້ຢູ່ປະມານສາມແປງ ເພາະວ່າອັນນີ້ມັນຕິດຕົ້ນ ຕົ້ນອະໄລເນາະນີ້ນະ? ຕົ້ນບັກແຕງເດ້ຫັ້ນ. ເອີ ບັກແຕງໄທນີ້ເນາະ. ຈ້າ ອັນນີ້ຕົ້ນແຕງໄທນະຄັບ. ອັນນີ້ໜ້າຈະຂຶ້ນເອງ ໜ້າຈະບໍ່ໄດ້ປູກນະຄັບ. ໜ້າຈະໄດ້ຢູ່ປະມານສາມແປງ ໄດ້ສາມ. ໂອ້ໂຫ ດິນແໜ້ນມາກ. ດິນບໍ່ໄດ້ຂຸດຕັ້ງແຕ່ກ່ອນເຂົ້າໜ້າຝົນນະຄັບ. ມີແຕ່ໄສ້ເດືອນ. ຊິບໍ່ໄດ້ໄປໃສ່ເບັດບໍ່ມື້ແລງນີ້? ຕອນນີ້ກະພາກັນເຮັດວຽກເດ້ຈ້າ. ຈັກໜ່ອຍສາຍໆນີ້ພໍ່ອອກມາ ເພິ່ນຊິດູດນ້ຳອັນຫວ່ານກ້າເດີມື້ນີ້ເດີ. ບໍລະນີຕຽມໄປໄຖນາໂລດລະ. ເພາະວ່າຈະຫວ່ານກ້າບໍ່? ແມ່ນຈ້າ. ໂອ້ ໜ້າຈະຫວ່ານກ້າໄປດຳນາທີ່ບ້ານສວນ. ບ້ານສວນກໍຍັງບໍ່ໄດ້ໄຖຫົດນາຢູ່. ເມື່ອເຊົ້າຂຶ້ນໄປກໍບໍ່ມີລົດ. ມື້ອື່ນຄ່ອຍມາດູອີກ. ໄມ່ຮູ້ຈະປູກໄດ້ຫຼືເປົ່າ ດິນໜຽວໆ. ມັນຝຸ່ມເດີໝ່ອງນີ້ນະ ຍິ່ງຝົນຕົກໃສ່ແຮງໜຽວ ເພາະວ່າເປັນດິນໜຽວຢູ່ແລ້ວຈ້າ. ເວລາເຮົາປູກຜັກປູກໝີ່ນີ້ ຄັນບໍ່ມີຝຸ່ນໃສ່ນີ້ບໍ່ງາມຄືຫຍັງນີ້. ດິນໜຽວມາກ. ປູກໜ້າຝົນຍາກນະຄັບ ນອນນານະ. ມັນຕ້ອງເອົາດິນຂຶ້ນໃຫ້ສູງກວ່ານີ້ອີກ ທຳເປັນດິນເໝືອນຫຼັງເຕົ່າ. ຈ້າ ໃຫ້ນ້ຳມັນອອກຊ້າຍຂວາ. ອັນນີ້ນ້ຳມັນຊຶມລົງຕົງກາງ. ໂອ້ຍ ເບິ່ງຈ້າ ລວດເລັວທັນໃຈ ແປັບດຽວໄດ້ແລ້ວແປງໜຶ່ງ. ເບິ່ງພຸ້ນ ອັນນີ້ສາວຕາດຳຈະຕາກໄວ້ປະມານດົນເຕີບຢູ່ເດີ ໃຫ້ດິນມັນແຫ້ງພຸ້ນລະ ຈັ່ງຊິໄດ້ອັນລົງເມັດຜັກຈ້າ. ເອົາຕາກໄວ້ສັກວັນສອງວັນ ມັນໜຽວ ດິນມັນບໍ່ແຕກ ດິນເປັນກ້ອນເປັນກ້ອນຢູ່. ບໍລະນີເປັນຄົນຂຸດນານຜັກ ສາວຕາດຳກໍມາເສຍຫຍ້າໄວ້ໃຫ້ຕົ້ນໝາກເຜັດຂຶ້ນກ່ອນຈ້າ. ອັນນີ້ຄືຕົ້ນໝາກເຜັດທີ່ປູກໃໝ່ເດີ ກຳລັງອອກດອກເຕັມຢູ່ນີ້. ເຮົາຕ້ອງດູແລພ້ອມເດ້ ມີຢາດີສ່ຳໃດກໍຕ້ອງເສຍຍຸເສຍຫຍ້າອອກໃຫ້ເພິ່ນເດີ ບໍ່ແມ່ນວ່າພົ່ນຢາດີແລ້ວປະໃຫ້ຫຍ້າຂຶ້ນເຕັມ ເພິ່ນກໍບໍ່ງາມເດ້ຈ້າ. ຫຍ້ານີ້ກໍຕ້ອງເສຍອອກເດ້. ຫຍ້າກໍຄວາມມັກຂຶ້ນຄັກປານຫຍັງ ມີແຕ່ຫຍ້າຫົວໃຫຍ່ໆຢູ່ນີ້ ເບິ່ງພຸ້ນ. ຂຸດໜານຜັກໃຫ້ສາວຕາດຳກະຈຸກກະຈຸຍຈ້າ. ຕອນນີ້ກໍໄດ້ສາມໜານແລ້ວລະ ດຽວໄປຫານ້ຳເຢັນໆມາໃຫ້ເພິ່ນກິນກ່ອນ. ເມື່ອກີ້ນີ້ໄດ້ຍິນສຽງຫັນໃຈວ່າ ຫັນໃຈໃຫຍ່ຄັກປານຫຍັງ. ຫານ້ຳເຢັນກ່ອນ. ເມື່ອຍກໍພັກກ່ອນເດີ. ແດດອອກນິດດຽວແຕ່ວ່າຮ້ອນມາກ. ຂອບຄຸນຄັບຜົມ. ນັ່ງພັກກ່ອນປະ. ໄປພັກຜ່ອນກ່ອນ ລົມພັດເຢັນສະບາຍຄືຫຍັງເດ້ມື້ນີ້ນະ. ບໍ່ມີແດດ ຫາກວ່າເວລາເຮັດວຽກນີ້ ອ້າວ ອ້າວ ເບິ່ງພຸ້ນ ລົມພັດແຮງຄືຫຍັງນີ້ເດີ ແຕ່ລະມື້ຊຸມື້ນະ. ລົມພັດ 2 ວັນແລ້ວ. ແຕ່ຝົນໄມ່ຕົກ. ຕ໋ອງແຕງ ນອນແທ້ນະ. ມາແລ້ວແມ່ ເລັວໆ. ໂອ້ຍ ຮ້ອນອົບອ້າວມາກ ມຶນເຮັດຈະອອກ. ດຽວພາກັນມານັ່ງພັກເຊົາເມື່ອຍ ຈັ່ງໄປລຸຍຕໍ່ຈ້າ. ເຫຼືອຂົນຫຍ້າອອກ. ເມື່ອກີ້ໄດ້ຍິນສຽງລົດໄຖພໍ່ມາແລ້ວນະ. ແມ່ນຈະດູດນ້ຳໃສ່ຫວ່ານກ້າບໍ່? ສົງໄສຢູ່ນີ້ ເຫັນທໍ່ມານຳ. ນ້ຳໄຮ່ນາກໍບໍ່ມີເດ້ຈ້າ ຕ້ອງເອົານ້ຳໜອງເຮົານີ້ລະຂຶ້ນໄປໃສ່ ເພາະວ່າຝົນເຊົາຕົກແລ້ວ. ມີພໍ່ໆແມ່ໆຖາມມາວ່າ ມື້ໜ້າຝົນຕົກນ້ຳຖ້ວມ ນ້ຳລົດຕອນໃດ ບ່າວລານີ? ນ້ຳຖ້ວມຄົນລະໂຊນ ບໍ່ແມ່ນຝັ່ງນີ້ເດ້ຈ້າ ວ່າເຮົາໄປໃສ່ມອງນະ. ຝັ່ງປ່າດ້ານໜ້າໂນ້ນນະຄັບ ຢູ່ຄົນລະລ່ອງເຂົາ. ນ້ຳຖ້ວມກໍໄມ່ເກີນ 3 ວັນ ແຫ້ງ. ຈ້າ. ນອນຄັກແທ້ເນາະນັ້ນເນາະ ແຫງງ ມານີ້ແລ້ວ ງອງແຫງງ. ປາໂຕ ບໍ່ສົນໃຈເລີຍເນາະນັ້ນເນາະ. ທຳທ່ານອນຄັກແທ້ເນາະ ອີ່ແມ່ຮ້ອງກໍບໍ່ລຸກເນາະ. ໂອ້ຍ ໂອ້ຍ ພັບຕາຂະຍາບຂະຍາບ ຄວາມຂີ້ຄ້ານຄັກ. ໄປເລັວ ອີ່ພໍ່ຊິຂຶ້ນບ້ານສວນປະແລ້ວເດີ ລຸກເລັວ. ເບິ່ງພຸ້ນ ບ່າວລານີເພິ່ນກໍໄປລຸຍເກັບຫຍ້າໂຕທີ່ເພິ່ນເສຍອອກຈາກໜານຜັກແລ້ວລະຈ້າ. ດຽວສາວຕາດຳຈະຍ່າງໄປສ່ອງເບິ່ງກ່ອນ. ພໍ່ກຳລັງຕັ້ງເຄື່ອງດູດນ້ຳເດ້ຕອນນີ້ນະ. ປາດໂຕ ນ້ຳກໍຈະເອົາຢູ່ໃນໜອງນ້ອຍເຮົານີ້ເດີ ຂຶ້ນໄປໃສ່ໄຮ່ນາໂຕທີ່ຈະຫວ່ານກ້າຫັ້ນລະຈ້າ. ໃສ່ໄຮ່ນາກໍບໍ່ໄດ້ໃສ່ຫຼາຍປານໃດເດ້ ໃສ່ພໍດີອັນນ້ຳເປັນອັນໄຖນາສະບາຍ. ໃສ່ຫຼາຍໂພດກໍບໍ່ໄດ້ ເພາະວ່າເຮົາຫວ່ານກ້າ ເມັດກ້າມັນຈະພູຂຶ້ນເທິງຈ້າ. ເບິ່ງພຸ້ນ ກຳລັງຕັ້ງເຄື່ອງ. ນີ້ພໍ່ກໍຈະທຳການເອົາເຊືອກມັດຂ້າງນັ້ນຂ້າງນີ້ເດ້ຈ້າ. ໂອ້ ສະບາຍຢູ່ເດີ ເຮັດນາຢູ່ນາທົ່ງນີ້ກໍໄດ້ ບໍ່ມີນ້ຳກະດູດເອົາຢູ່ໜອງເຮົາເລີຍ. ໜອງກະກຳລັງເປັນປຸ່ມປວກຊະດອກຈ້າ. ໜ້າຈະເປັນລອບສຸດທ້າຍແລ້ວລະຈ້າ. ເບິ່ງຜູ້ເພິ່ນຂົນຫຍ້າໄປຖິ້ມ. ສ່ວນໜານຜັກອັນນີ້ ສາວຕາດຳຍັງບໍ່ທັນຫວ່ານເມັດຜັກເດີ ໂຕທີ່ບ່າວລານີຂຸດໃຫ້ຫັ້ນລະຈ້າ. ອັນນີ້ຈະຕາກໄວ້ປະມານ 2-3 ມື້ນີ້ລະ ໄວ້ໃຫ້ດິນແຫ້ງອັນເປັນຜົງໆສາກ່ອນ ເຮົາຈັ່ງຄ່ອຍອັນເອົາອັນຫົວຈົກມາທຸບໆ ແລ້ວຈັ່ງຄ່ອຍຫວ່ານເມັດຜັກລົງໄປຈ້າ. ຄັນວ່າເຮົາຫວ່ານຕອນທີ່ດິນມັນຊຸ່ມແບບນີ້ນະ ເມັດຜັກເຮົາມັນຈະເນົ່າເດ້ ເພາະວ່າມົດກໍຈະມາຈືອີກ ຕ້ອງຕາກໄວ້ກ່ອນ. ເພາະວ່າຜ່ານລະດູຝົນມານີ້ກໍ ໂອ້ຍ ຫຼາຍລອບແລ້ວລະ ດິນໝ່ອງນີ້ກໍໄດ້ ຕອນຝົນຕົກນີ້ແມ່ນຍ່າງເຂົ້າມາບໍ່ໄດ້ເລີຍ ບວມຄັກປານຫຍັງ ຫຼົ່ມແທ້ໆເດີ ເພາະວ່າເປັນດິນໜຽວຈ້າ. ນີ້ ປະໄວ້ນີ້ລະ ດຽວມື້ໜ້າເຮົາຈັ່ງຄ່ອຍຫວ່ານເມັດຜັກເດ້. ຕອນນີ້ພໍ່ກໍກຳລັງຕິດເຄື່ອງແລ້ວລະຈ້າ ໜ້າຈະໄດ້ພາກັນໄປຫາໄຖນາຫວ່ານກ້າແລ້ວລະບາດນີ້. ແນວນີ້ລະ ວຽກແຕ່ລະມື້ກໍບໍ່ໄດ້ເບິດງ່າຍເດີ ມີທຸກມື້ວຽກນະ ບໍ່ມີມື້ໃດວ່າຈະບໍ່ມີວຽກ ເພາະວ່າເຮົາຕ້ອງເຮັດຫັ້ນເຮັດນີ້ເດ້ຈ້າ. ນາເຮົາກໍຫຼາຍທົ່ງອີກ ບັດທີນີ້ຫວ່ານກ້າກໍແລ້ວທົ່ງນັ້ນ ກໍມາຫວ່ານທົ່ງນີ້ ແລ້ວທົ່ງນີ້ກໍມາດຳທົ່ງນັ້ນ ບໍ່ໄດ້ງ່າຍເດີ. ນາຫຼາຍກໍໄດ້ເຂົ້າຫຼາຍຈ້າ. ພໍແຕ່ເປັ່ງນ້ຳຂຶ້ນໄປກະທໍ່ແຕກຈ້າ. ເພ ພໍ່ບອກວ່າເອົາສາຍຢາງມາແດ່ ປ້າ ຜູ້ນ້ຳຖ້ວມເບິດກາງເດີ່ນ. ໂອ້ໂຫຍ ແຕກແຮງບໍ່ພໍ່? ສົງໄສງົວຢຽບທໍ່ເບິ່ງພຸ້ນ. ໂອ້ ນ້ຳອອກຕັ້ງຫຼາຍ ຊິຮອດໄຮ່ນາເຮົາຢູ່ບໍ່ນໍ ບັດທີນີ້? ມັດເລີຍພໍ່ ມັດເລີຍ. ເບິ່ງພຸ້ນ ແຕກເບິດເລີຍປາກທໍ່ກະ. ຟຶບ ນີ້ ອອກໜ້ອຍໜຶ່ງຍັງໄຄແດ່ເດີ. ອອກຫຼາຍນີ້ບໍ່ໄຫວເດ້ຈ້າ ຊິໄຫຼເຂົ້າຕາລ່າງເຮືອນເຮົາໝົດແລ້ວຕອນນີ້. ເບິ່ງພຸ້ນ ກວ່າຊິໄດ້ນ້ຳໃສ່ໄຮ່ນາກໍບໍ່ແມ່ນຂອງງ່າຍ. ພາກັນດູດຂຶ້ນມາແລ້ວກໍທໍ່ແຕກ ກໍຫຍຸ້ງໃຫຍ່ອີກຈ້າ. ນີ້ ປາດໂທ້ ທໍ່ໂຕນີ້ໜ້າຈະບໍ່ເຖິງເດ້ນີ້. ພໍ່ໜ້າຈະໄດ້ຫາທໍ່ນ້ອຍມາຕໍ່ໃສ່ອີກຈ້າ ເພາະວ່າມັນອັນສັ້ນໂພດ ບໍ່ຮອດໄຮ່ນາ. ເບິ່ງ ລຸທາດໆເລີຍ. ພໍ່ໄປເອົາສັງກະສີມາຕໍ່ແລ້ວຈ້າ. ນີ້ ສູດນີ້ລວດເລັວທັນໃຈ. ປາດໂທ້ ທໍ່ກໍບໍ່ເຖິງໄຮ່ນາບັດທີນີ້. ໄດ້ແດ່ຖິ້ມແດ່ບໍ່ເປັນຫຍັງ ໄຄກວ່າຖິ້ມເບິດເດ້. ຕອນນີ້ກ້າສາວຕາດຳກໍກຳລັງງາມເດີ. ນີ້ ຍ່າງມາໝ່ອງນີ້ຫອມທວນໆ ຄັກປານຫຍັງເດ້. ໄດ້ນ້ຳໃສ່ແລ້ວກະນັ່ງຖ້າປະມານເຄິ່ງຊົ່ວໂມງຈ້າ ຈັ່ງໄຖນາໄດ້ເດ້. ເພາະວ່ານ້ຳກະຄ່ອຍເດີ ນ້ຳແຮງ ຄັນນ້ຳແຮງນີ້ຈະໄດ້ໄຖໄວຢູ່ ຄັນນ້ຳຄ່ອຍເຮົາກະຈະໄດ້ນັ່ງຖ້າ ມັນຄ່ອຍໄຫຼໄປທີລະເລັກທີລະນ້ອຍ ນ້ຳກະໄດ້ ມັນບໍ່ມີໂປມໃຫຍ່ຈ້າ. ເຮັດພິສັງນໍ ກະຈຸກກະຈຸຍນໍ? ກຳລັງທຳรัງໃຫ້ໄກ່ໄຂ່ຄັບຜົມ. ປາດຕິໂທ້ ຄອກນີ້ຈະໄຂ່ແລ້ວໜຶ່ງຟອງ. ອ້າວ ຄອກນັ້ນສອງຟອງ. ໂອ້ໂຫ ນີ້ໄຂ່ຮຽບຮ້ອຍ. ເອົາເລີຍ ເອົາເລີຍ ທຳລັງໃຫ້ກ່ອນ. ຮອບກ່ອນກະໄຂ່ໄປແລ້ວປະມານສອງລູກ ແລ້ວກະເລີກໄຂ່ ແລ້ວກະມາໄຂ່ອີກ ບໍ່ຮູ້ເປັນຫຍັງ. ຕຸ້ງຕຸ້ຍມາກວນບໍ່ ຕຸ້ງຕຸ້ຍ? ອອກມາເລັວໆ ໄປກວນໄກ່ໄໝ? ອອກມາເລັວ. ເບິ່ງຈ້າ ບ່ອນທີ່ເພິ່ນເຮັດຮັງໃຫ້ກະຄັກປານຫຍັງ ເສຍກະທຸ່ງໄປໜຶ່ງໜ່ວຍພຸ້ນເດີ ເຮັດຮັງໄກ່ໃຫ້ໄຂ່ກະໄດ້. ດຽວສາວຕາດຳມາຫາດັງໄຟເຮັດກັບເຂົ້າກ່ອນຈ້າ ຈັກໜ້ອຍມັນຊິທ່ຽງເດ້ນີ້. ກິນເຂົ້າແລ້ວ ແລ້ວກະເຮັດວຽກເຮັດງານເດີ. ຕອນນີ້ພໍ່ກະຍັງບໍ່ທັນປິດເຄື່ອງດູດນ້ຳຢູ່ເດ້ ເພາະວ່ານ້ຳຍັງບໍ່ພໍຈ້າ ກຳລັງພາກັນປ່ຽນຕີນລົດໄຖຢູ່. ມື້ນີ້ສາວຕາດຳຈະເຮັດເມນູແກງໄກ່ໃສ່ໝາກຫຸ່ງເດີຈ້າ. ນີ້ ອັນດັບແລກກໍຕ້ອງພັກໄກ່ໄປຕົ້ມໄວ້ກ່ອນຈ້າ. ພັກແລ້ວນ້ຳພົດແລ້ວກໍເອົາລົງໝໍ້ເລີຍຈ້າ. ມານີ້ສາວຕາດຳກໍຈະຊອຍບັກຫຸ່ງຈ້າ. ນີ້ ບັກຫຸ່ງອ່ອນເດີ. ສາວຕາດຳຈະແກງໃສ່ໄກ່ເດ້. ມີຜູ້ໃດເຄີຍກິນບໍ່? ແກງໄກ່ໃສ່ບັກຫຸ່ງ ສູດສາວຕາດຳນີ້ ເອົາໄປທົດລອງແກງເບິ່ງເດີ ແຊບເດີ. ເພາະວ່າບັກຫຸ່ງເວລາເຮົາເອົາໄປຕົ້ມໄປແກງ ລົດຊາດກໍຈະຫອມໆຫວານໆຄືກັນຫັ້ນລະຈ້າ. ແຊບບໍ່ແພ້ກັນກັບໝາກຜັກເດ້. ໝາກຜັກກະແຊບຄືກັນ. ນີ້ ເຮົາກໍຈະຊອຍເປັນຊິ້ນເລັກໆ ປຶບ ອັນດັບແລກກໍເອົາໃນເພິ່ນອອກກ່ອນເດ້ຈ້າ. ອັນນີ້ເຮົາຈະໃສ່ຕອນຊິປົງເດ້ ເຮົາຈະບໍ່ໄດ້ເອົາໄປຕົ້ມໄວ້ ເພາະວ່າມັນຈະເປື່ອຍງ່າຍຈ້າ. ເຮັດກິນໄດ້ຫຼາຍຢ່າງເດີ ໝາກຫຸ່ງກະໄດ້ ເອົາໄປຜັດກະແຊບຄືກັນ ຊອຍເປັນເສັ້ນແລ້ວເຮົາກະຜັດໃສ່ຊອດຫອກຊອດຫອຍນີ້ຫອມ ແກງກະແຊບ ຕຳກະແຊບ. ຮຽບຮ້ອຍ. ໄກ່ເປື່ອຍແລ້ວກະໃສ່ລົງໄປເລີຍຈ້າ. ນີ້ ລໍແປັບດຽວກະຊິເປື່ອຍເດ້ ເພາະວ່າອັນນີ້ເປື່ອຍໄວແທ້ເດີ ບໍ່ແມ່ນນານເປື່ອຍເດ້. ໃສ່ໄປຖ້ວຍໜຶ່ງໂລດ ຫອມທວນໆເດ້ຈ້າ ແກງໃສ່ໄກ່ນະ. ຕອນນີ້ກະເສັດທຸກເມນູແລ້ວລະຈ້າ. ເມນູເຊົ້ານີ້ກະມີແກງໄກ່ ແລ້ວກະທອດຈິຫຼໍ່ເດີ. ອັນນີ້ແກງເຫັດແມ່ ເບິ່ງຜູ້ເພິ່ນຫາກະອອກມາພວມນັ້ນລະຈ້າ. ໂອ້ໂຫ ເມນູຄັບຜົມ. ເປັນຈັ່ງໃດ? ເປັນຕາແຊບຫຼາຍ ແກງໄກ່. ໄປ ກິນຫຼັງບ້ານພຸ້ນລະ. ຈ້າ. ໄດ້ ມາກິນເຂົ້ານຳກັນເດີຈ້າ. ມາຄັບຜົມ ກິນເຂົ້າສາຍນຳກັນ. ມື້ນີ້ກິນເຂົ້າສອງຄົນເດ້ ພໍ່ກັບແມ່ກິນເປັນທີ່ຮຽບຮ້ອຍຈ້າ. ເບິ່ງແດ່ຜູ້ ເພິ່ນອອກມາຈາກບ້ານກະໄດ້ແກງເຫັດປວກມາຝາກ ແລ້ວກະໄດ້ຈິຫຼໍ່ມາພ້ອມ. ອ້າວ ສາວຕາດຳກະເລີຍທອດ. ເອົາມາແຕ່ໃສຈິຫຼໍ່ນີ້? ລຸງໄປກ້ານຈ້າ. ໂອ້ ດຸແທ້ເດີ ພີ່ຊາຍບ່າວລານີກະດຸຄືກັນເລີຍ. ກາງຄືນນີ້ມັກໄປຫາຢູ່ຫາກິນຄັກ ຈັກໜ້ອຍຮອດຍາມປັກເບັດນີ້ກະດຸໄປເດີ. ບໍ່ຄ່ອຍເຫັນໜ້າດອກ ພີ່ຊາຍບ່າວລານີນະ ຊອບໄປຫາຢູ່ຫາກິນນະຄັບ. ແມ່ນຈ້າ. ເປັນໃດ? ນົວມາກ. ເປັນໃດໝາກອັນນີ້ແຊບບໍ່? ແຊບ. ຫອມບໍ່? ບ່າວລານີເຄີຍກິນຢູ່ບໍ່? ໝາກຜັກບໍ່? ໝາກຫຸ່ງ. ບໍ່? ແມ່ນ. ເອົ້າ ເປັນຈັ່ງໃດລະ? ເອີ ແຊບຄືກັນ. ປາ ເພິ່ງຮູ້ບໍ່? ນຶກວ່າໝາກຟັກ. ບໍ່ແມ່ນເດີ. ມະລະກໍ. ແມ່ນຈ້າ. ໂອ້. ລົດຊາດຈະຫວານຫອມ. ຄ້າຍໆໝາກຟັກຫຼາຍ. ເກີດມາເພິ່ງເຄີຍກິນ. ວ້າວ ແກງມະລະກໍ. ສາວຕາດຳບໍ່ໄດ້ບອກເພິ່ນເດ້ວ່າຈະເອົາໝາກຫຸ່ງໄປແກງໃສ່ໄກ່. ແຊບເສີຍ. ວ່າຈະຊວນເຂົ້າເມືອງຢູ່. ໄປເອົາຫຍັງ? ໄປຊື້ກ່ອງ. ກ່ອງເຮັດຫຍັງ? ຂາຍສິນຄ້າເດ້. ໂອ້ ວ່າຈະຊວນເຂົ້າເມືອງໄປຊື້ກ່ອງຄັບຜົມ. ມີຄົນສັ່ງອໍເດີເຂົ້າມາເຍອະມາກ. ວ້າວ ປະມານ 10 ອໍເດີນີ້ລະ. ກໍເລີຍວ່າຈະຊວນເຂົາໄປຫາຊື້ກ່ອງ ຢູ່ໂຄບັນເຮົາ ອາຈານເຕິງບອກ. ພໍແຕ່ໄດ້ຍິນຄຳນີ້ກະກິນເຂົ້າແຊບໂລດລະຈ້າ. ແຊບເນາະ. ເອົາເລີຍ. ແກງມະລະກໍ. ດຽວມື້ໜ້າຈະແກງໃສ່ໝູໃຫ້ຊິມ. ບໍ່? ແມ່ນຈ້ະ. ຈັດມາ. ນົວຄັກ. ອີ່ພໍ່ກັບອີ່ແມ່ກິນເຂົ້າອີ່ມກະມາເກືອເຂົ້າລູກໆກ່ອນຈ້າ. ນັ່ງລົງ ນັ່ງລົງ. ງອງແງງຕອງແຕງ ແມ່ຕຸ້ຍໄປໃສຫຶ? ກິນຢູ່ບໍ່ເຂົ້ານີ້? ເກືອເຂົ້າເຊົ້າ ເຂົ້າທ່ຽງ ເຂົ້າແລງເດ້ ລູກກະໄດ້ ກິນທຸກຄາບ. ກິນຫຼາຍກວ່າຮອດອີ່ພໍ່ກັບອີ່ແມ່ພຸ້ນລະຈ້າ. ລອບລະກະຕິບພຸ້ນເດີ ເກືອເຂົ້າກະບໍ່ແມ່ນຂອງງ່າຍເດ້. ນັ່ງລົງ ນັ່ງລົງ. ກິນເຂົ້າກັບປີ້ງໝູເດີ ລູກໆເດີ. ອຶບ ນັ່ງລົງ. ໄດ້ກິນເບິດທຸກຄົນຫັ້ນລະ. ນັ່ງລົງ. ອຶບ. ມາແລ້ວ ມາແລ້ວ ແມ່ຕຸ້ຍແລ້ວ. ເອະ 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 ແລ້ວ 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 ແລ້ວລາເຕ້ ພີ້ ກິນເຂົ້າພີ້ໄວ້. ໄອ້ຄອຟຟີກັບແມ່ຕຸ້ຍບໍ່ຢາກບໍ່? ເບິ່ງຜູ້ພາກັນກິນແຊບຄັກປານຫຍັງ ກິນເຂົ້າກັບໝູ. ບັດນີ້ສາວຕາດຳກໍຈະໄປຫາເຮັດວຽກ ຫາຊັກຜ້າໜ້າແພກ່ອນຈ້າ. ວຽກກໍຍັງຫຼາຍຢູ່ ວຽກບ້ານວຽກເຮືອນກໍໄດ້. ສຳລັບຄລິບນີ້ກໍມີພຽງປະມານນີ້ເດີຈ້າ. ຂອບຄຸນທຸກຄອມເມັນ ທຸກກຳລັງໃຈ. ພໍ້ກັນໃໝ່ຄລິບໜ້າ. ສະບາຍດີຈ້າ.